ܐܠܝܟܘ ܚܙܘܝ̈ܐ ܡܝܩܪ̈ܐ ܕܠܘܝ ܪܚܝܡܐ. ܐܕܝܘܡܐ ܢܩܚܪܝܬܘ ܥܡܝܟܘܢ ܒܝܬ ܚܪܣܬܝܕܢ ܬܘܢܘܝܐ ܒܣܝܡܘ. ܐܕܝܘܡܐ ܕܝܙܐ ܩܘܪܝܢܢܟܘ ܬܫܥܝܬܘ ܚܕܬܘ. ܐܠܘ ܡܩܡ ܕܙܢ ܠܘ ܩܪܘܝܘ ܕܝ ܬܫܥܝܬܝܕܢ، ܐܬܝܠܢ ܗܪ ܟܕܝܣܐ ܟܡܘ ܙܥܘܪ̈ܐ ܚܠܝ̈ܐ ܫܦܝܪ̈ܐ، ܫܝܠܢܢ ܚܘܣܝܢܐ ܡܢܐ ܐܢܐ ܥܝܡܢ ܕܐܬܢ ܠܪܟܐ ܕܡܨܝܬܝ ܐܝ ܬܫܥܝܬܘ. ܟܝ ܒܚܬܘܬܐ ܕܡܕܐ ܬܘ ܡܝܟܪܘܦܘܢܢܘ. ܡܪ ܠܝ ܚܘܙܝܘܢܘ، ܡܢܝܘ ܐܫܡܟ؟ ܐܘܢܐ ܐܫܡܝ ܠܝܐܢܘ. ܗܬ ܐܫܡܟ ܠܝܐ، ܫܦܝܪܘ ܠܝܐ. ܘܡܢ ܟܝ ܕܙܝܕܐ ܚܬܡܢ؟ ܐܘܢܐ ܐܫܡܝ ܫܡܘܢܝܢܐ. ܫܡܘܢܝ، ܫܡܘ ܒܣܝܡܘ. ܐܘܢܐ ܐܫܡܝ ܡܬܝܢܐ. ܡܬܝ، ܐܗܐ. ܐܘܢܐ ܐܫܡܝ ܠܝܐܢܐ. ܐܘ، ܐܕܝܘܡܐ ܟܬܠܢ ܬܪܬܝ ܠܝܐ ܗܪܟܐ. ܐܝ ܠܝܐ ܩܡܝܬܘ، ܐܝ ܠܝܐ ܕܬܪܬܝ. ܘܡܢ ܟܝ ܕܣܝ ܠܝܐ؟ ܐܘܢܐ ܐܫܡܝ ܡܪܝܡܢܐ. ܡܪܝܡ. ܡܪܝܡ ܝܡܘ ܕܝ ܝܫܘܥ، ܫܦܝܪܘ. ܐܘܢܐ ܐܫܡܝ ܪܦܐܝܠܢܐ. ܪܦܐܝܠܐ، ܗܐ، ܫܡܘ ܢܘܟܪܘܝܘ. ܐܘܢܐ ܐܫܡܝ ܓܒܪܝܠܢܐ. ܗܬ ܓܒܪܝܠ، ܗܬ ܫܦܝܪܘ ܓܒܪܝܠ. ܬܘܕܝ، ܩܘܕܪܐ ܕܘܒܬ ܠܝ ܡܝܟܪܘܦܘܢ. ܬܘܕܝ ܓܒܪܝܠ. ܐܕܝܘܡܐ ܡܦܬܟܪ ܠܝ ܕܩܘܪܝܢܟܘ ܐܝ ܬܫܥܝܬܘ ܕܘ ܐܘܣܝܘ ܪܡܝܣܘ. ܗܢܘ ܐܘ ܐܘܣܝܘ ܚܐ ܥܒܘ ܓܪܘܝܘ، ܘܐܘ ܕܘܟܬܘܪܢܐ ܕܟܘ ܡܫܓܘܠܝܢܐ ܐܥܠܗ ܓܠܒܐ ܓܠܒܐ ܟܫܝܪܘܝܘ ܒܘܣ ܝܘܡܘ ܕܥܪܫܘܢܐ. ܗܢܘ ܚܢܓܝ ܛܒܘܐ ܢܦܩܘܐ ܐܫܡܗ ܐܢ ܐܟܝܘܐ ܟܠܗ ܕܥܒܝܠܗ، ܘܐܘܬܢܘܐ ܠܣܝܕܐ ܡܝ ܕܪܒܘܢܐ ܓܠܒܐ ܓܠܒܐ ܪܚܘܩܐ. ܕܥܒܐ ܗܢܘ ܟܘ ܡܘܝܕ ܐܘ ܡܢܩܪ ܕܥܪܫܘܢܐ، ܘܐܘ ܚܐ ܕܗܘܝܐ ܥܪܫܗ ܚܪܝܒܘ ܟܘ ܫܘܡܛܠܗ، ܘܟܘ ܡܚܬܠܗ ܥܪܫܘ ܚܕܬܘ ܦܝܡܗ. ܐܢܩܐ ܐܘ ܕܘܟܬܘܪܢܘ ܕܟܬܝܘ ܐܫܡܗ ܐܘܣܝܘ ܪܡܝܣܘ ܚܕܡܠܢ ܚܐ ܥܒܘ ܓܪܘܝܘ. ܐܝܢܐ ܩܕ ܐܘܬܢܘܐ ܐܟܝܘܐ ܠܣܝܕܐ ܕܟܬܘܝܢܐ ܗܘܟܐ ܒܘ ܥܠܝܝܕܐ ܘܒܝ ܩܡܬܝܕܐ، ܩܘܝܬܘܐ ܠܗ ܕܝܬܒܝ ܒܝ ܩܠܝܬܘ ܕܢܛܘܪ ܥܠ ܟܪܣܝ. ܐܠܘ ܗܢܝ ܕܟܬܘܝܢܐ ܪܒܐ ܫܡܘ ܒܝ ܩܡܬܘ ܥܠܘܝܐ، ܗܢܐ ܟܝܬܒܝ ܒܐ ܥܠ ܐܪܥܘ ܘܟܢܛܪܝܘܐ ܬܡܘ ܒܝ ܩܠܝܬܘ ܗܘܠ ܕܐܘܬܐ ܕܘܪܝܐ ܕܡܩܪܢ ܠܝ ܡܥܝܢܐ. ܐܠܘ ܗܢܝ ܕܟܬܘܝܢܐ ܓܠܒܐ ܓܠܒܐ ܪܒܐ، ܚܐ ܣܘܣܝܐ، ܚܐ ܓܡܠܐ ܘܚܐ ܒܓܠܐ ܘܚܐ ܦܝܠܬ، ܗܢܝ ܟܬܘܐ ܠܗ ܩܠܝܬܘ ܚܘܨܘܨܝ ܬܡܘ ܓܘܪܢ ܕܘܝ ܪܘܬܐ ܪܒܬܘ ܐܝ ܩܠܝܬܘ ܘܟܢܛܪܝܘܐ ܗܘܠ ܕܡܩܪܢ ܠܝ ܡܥܝܢܐ. ܐܠܘ ܒܣ ܟܘܕܥܘܬܘ، ܐܘ ܕܘܟܬܘܪܢܘ ܥܠ ܕܟܬܝܘ ܥܒܘ ܓܪܘ، ܟܝܬܘ ܚܝܘܢ ܕܟܬܢܐ ܗܘܟܐ ܠܚܝܐ ܕܥܒܘ ܓܪܐ ܐܫܡܘ ܒܝ ܬܗܠܝܟܐ. ܡܘܟܐ ܠܘ ܟܠ ܟܝܘܐ ܩܘܝܬܘܐ ܠܗ ܕܐܘܬܐ ܠܣܝܕܐ. ܟܬܘܒܐ ܝܠܗ ܠܘܚܘ ܥܠ ܡܘܬ ܐܪܥܘ، ܐܝܢܐ ܟܝܘܐ ܟܝ ܒܐ ܕܐܘܬܐ ܠܣܝܕܐ، ܘܐܝܢܐ ܟܝܘܐ ܒܢܩܐ ܠܐ ܒܐ ܕܐܘܬܐ ܠܣܝܕܐ. ܘܐܩܬܘܢܐ ܗܝܟ ܠܐ ܬܘܐ ܠܗ ܫܢܣ ܩܘܕܪܝ ܕܥܒܪܝ ܠܣܝܕܐ. ܡܘܟܣܬܝ ܕܥܒܐ ܘܬܪܥܘ ܠܘ ܦܬܚܝ ܘܐ ܠܩܬܘܢܐ. ܐܘ ܚܝܘܡܘ ܟܘ ܕܘܝܩ ܐܘ ܬܪܥܘ ܚܐ ܬܥܠܘ. ܐܘ ܕܘܟܬܘܪ ܒܝܬܬܘ ܟܘ ܚܝܪܝ ܡܘ ܫܒܟ، ܟܘ ܚܘܙܢ ܬܥܠܘ ܠܒܝܫܘ ܒܕܠܐ ܫܦܝܪܬܘ. ܘܐܝܕܝ ܒܬܪ ܟܘ ܡܦܬܟܪܝ ܟܡܝ، ܐܝ ܕܪܒܘ ܬܥܠܢܘ ܟܘ ܕܘܝܩ ܐܘ ܬܪܥܘ، ܟܘ ܡܫܝܠܝ ܠܗ ܟܡܝ، ܥܘܕܘ ܗܬ ܠܘ ܩܪܐ ܠܘܟ ܐܝ ܠܘܚܘ ܕܟܬܝܘ ܥܠ ܡܘܬ ܐܪܥܘ ܡܥܠܩܬܘ، ܐܚܢܐ ܬܥܠܐ ܠܘ ܟܘ ܡܝܕܝܢܐ. ܘܬܥܠܘ ܒܠܒܘ ܬܦܝܪܘܝܘ ܟܘܡܪ، ܒܘܥܘ ܡܥܒܝܢܘ ܠܝ، ܥܪܫܝ ܓܠܒܐ ܓܠܒܐ ܟܘ ܢܘܩܪ، ܡܪܚܡܘ ܐܥܠܝ، ܟܘ ܟܘܝܘ ܥܪܫܝ، ܡܐ ܩܘܝܬ ܠܝ ܕܐܘܬܢܘ ܠܣܕܟܘ. ܘܐܘܣܝܘ ܟܘ ܚܘܪ ܒܝܬܬܘ ܟܘܡܪ، ܐܢܐ ܩܡ ܣܝܡܝܢܐ؟ ܦܬܚܝܢܐ ܠܗ ܐܘ ܬܪܥܘ ܠܘ ܦܬܚܝܢܐ ܠܗ؟ ܝܬܬܘ ܟܡܘ، ܟܘ ܚܘܙܬ ܡܢ ܬܥܠܘ ܫܦܝܪܘܝܘ، ܡܐ ܩܝ ܐ ܬܥܠܐ ܟܠܗ ܟܬܘܢܐ ܗܘܟܐ ܚܪܒܐ. ܐܘܢܘ ܟܡܬܝܩܢܘܢܘ، ܗܢܘ ܡܝܕܐ ܚܪܒܘ ܠܟܣܘ ܝܡܠܢ. ܐܝܗ، ܟܘܡܪ ܐܘ ܕܘܟܬܘܪ، ܓܡܘ ܠܝܬ ܛܪܘܐ ܚܕܟܡܬ. ܟܘ ܦܬܚܝ ܐܘ ܬܪܥܘ، ܐܘ ܬܥܠܘ ܟܘ ܣܘܠܩ ܐ ܕܪܓܐ ܚܕܘ ܒܪܩܘ ܡܠܝܙܘ. ܘܐܝܢܐ ܩܕ ܟܘ ܣܘܠܩ ܟܘ ܚܝܪܝ، ܟܝܬܘ ܕܣܡܠܗ ܡܠܦܬܘ ܥܠ ܦܘܬܗ ܘܥܠ ܪܝܫܗ ܘܥܠ ܦܝܡܗ. ܐܘ ܕܘܟܬܘܪ ܟܘܡܪ، ܡܕܝ ܕܣܡܠܝܘ ܡܝ ܦܝܡܘܟ، ܘܟܝܒܘܟ ܐܝܕܝ ܒܬܪ ܕܥܒܪܬ ܠܝܩܐ ܠܝܬܘ ܕܟܐܝܒܐ. ܟܘ ܥܘܒܪ ܠܝܩܐ ܠܝܬܘ ܕܝ ܡܥܝܢܐ، ܟܘܕܥܘܬܘ ܐܘ ܥܒܘܓܪܘ ܒܝ ܩܡܬܘ ܟܪܝ ܝܘܝܘ ܘܐܘ ܬܥܠܘ ܓܠܒܐ ܥܠܘ ܝܘܝܘ، ܡܘܚܐ ܐܢܐ ܩܐ ܕܘ ܕܘܟܬܘܪ ܕܡܥܝܢ ܘܐ، ܐܗܐ ܟܐܝܒܐ ܗܘܚܐ ܬܚܘܬܐ ܣܘܠܩ ܘܐ ܥܠܘ ܣܠܡ، ܕܩܘܕܪ ܠܫܢ ܕܡܘܛܐ ܠܦܡܝܐ. ܘܠܫܢ ܪܓܠܘܬܐ ܕܠܘ ܬܘܪܢ ܡܐ ܥܪܫܘܢܝܐ ܘܡܐ ܦܡܝܐ، ܠܘܫ ܘܐ ܒܘܛܝܢܐ ܒܪܓܠܘܬܐ. ܟܠܐ ܐܘ ܬܥܠܘ ܝܬܝ ܘܐ ܥܠܘ ܟܘܪܣܝܘ ܕܝ ܡܥܝܢܐ، ܘܐܘ ܕܘܟܬܘܪ ܣܠܩ ܥܠܘ ܣܠܡ، ܘܝܬܬܘ ܟܡܬܝܘ ܕܦܬܘ ܕܡܚܬܘ ܒܦܡܐ ܕܘ ܬܥܠܘ ܠܫܢ ܕܦܘܝܫ ܙܒܢܘ ܝܪܝܟܘ ܦܬܝܚܘ. ܘܟܘ ܚܘܝܪ ܐܘ ܕܘܟܬܘܪ ܒܥܪܫܘܢܐ ܘܟܘ ܠܘܫ ܐܝ ܒܘܛܝܢܐ، ܟܘ ܥܘܒܪ ܠܓܘܐ ܕܦܡܐ. ܐܘ، ܟܘܡܪ، ܐܘ ܥܪܫܢܘ ܕܝܕܘܟ ܡܩܐ ܟܐܝܡ، ܡܩܐ ܚܪܝܒܘ ܝܘ. ܗܘ ܟܒܢ ܡܚܠܨܝܢܐ ܠܗ؟ ܓܠܘܙܡ ܓܘܪܫܝܢܐ ܠܗ. ܐܘ ܬܥܠܘ ܟܘܡܪ: ܗܬ ܟܘܕܥܬ ܡܢ ܣܝܡܬ ܒܘܥܘ ܡܚܠܨ ܠܝ ܡܘ ܡܢܩܪ ܕܘ ܥܪܫܢܘ، ܡܩܐ ܟܘܡܝ ܥܕܒܢܘ. ܝܬܬܘ ܟܘܙܝܐ ܟܘܡܬܝܘ ܐܝ ܟܠܦܬܢ ܠܫܢ ܐܘ ܕܘܟܬܘܪ ܕܓܘܪܫ ܐܘ ܥܪܫܘ ܕܘ ܬܥܠܘ. ܐܢܐ ܩܐ ܐܘ ܕܘܟܬܘܪܢܘ ܟܬܘܝ ܠܗ ܗܘܚܐ ܡܚܛ̈ܐ ܪ̈ܦܝܥܐ، ܠܘ ܛܘܪܐ ܘܐ ܐܗܐ ܟܐܝܒܐ ܕܡܪܓܫܝ ܒܘ ܡܢܩܪ ܕܥܪܫܘܢ ܐܝܢܐ ܩܕ ܓܘܪܫ ܘܐ ܥܪܫܘܢܝܐ. ܘܗܘܚܐ ܐܝܢܐ ܩܕ ܟܬܘܐ ܒܓܘܐ ܕܦܡܐ ܕܘ ܬܥܠܘ ܕܥܘܒܕ ܘܐ ܒܘ ܥܪܫܘ، ܘܐܘ ܬܥܠܘ ܟܘܡܦܬܟܪ، ܟܘܡܪ: ܐܟ، ܠܘ ܛܥܡܘ ܒܣܝܡܘ ܕܟܬܝܘ ܒܓܘܐ ܕܦܡܝ، ܐܝ ܗܢܘ ܥܡ ܐܫܡܘ ܕܡܠܚܘ، ܟܦܘܐ ܠܗ ܕܐܟܠ ܚܕ ܐܘܟܠܐ ܚܕ ܘܥܡ ܚܡܪܘ ܒܣܝܡܘ، ܐܟ، ܠܘ ܛܥܡܘ ܒܣܝܡܘ. ܐܠܘ ܥܘܕܘ ܗܫ ܣܢܝܩܘ ܝܘܢܘ ܕܘ ܕܘܟܬܘܪܢܘ، ܥܘܕܘ ܠܘ ܟܘܚܢܐ، ܓܠܘܙܡ ܢܛܪܢܘ ܕܡܚܠܨ ܥܪܫܝ. ܗܘܚܐ ܟܘܡܦܬܟܪ. ܐܠܘ ܐܘ ܕܘܟܬܘܪ ܐܕܥ ܐܘ ܬܥܠܘ ܒܡܢ ܟܘܡܦܬܟܪ. ܟܘܡܘܚܐ ܡܚܛܘ ܠܦܡܐ ܕܘ ܬܥܠܘ، ܘܟܘܓܘܪܫ ܐܘ ܥܪܫܘ ܚܪܝܒܘ ܕܘ ܬܥܠܘ. ܗܘܚܐ ܐܝܢܐ ܩܕ ܟܘܓܘܪܫ ܠܗ، ܟܘܩܘܠܐ ܐܗܐ ܕܡܘ ܡܐ ܥܪܫܐ، ܡܐ ܦܡܐ ܕܘ ܬܥܠܘ، ܡܐ ܕܘܟܬܐ ܕܘ ܥܪܫܘ ܕܢܬܦܩ، ܘܐܝܕܝ ܒܬܪ ܟܘܬܐ ܐܘ ܬܥܠܘ ܠܪܘܚܐ ܡܝ ܡܚܛܘ ܕܩܝܬ ܠܗ، ܘܟܘܚܘܙܐ ܐܘ ܕܡܘ ܙܝܥ ܘܐܡܪ: ܐܟ، ܠܘ ܕܡܘ. ܐܘ ܬܥܠܘ ܙܝܥ ܡܘ ܕܡܘ، ܒܣ ܐܘ ܕܘܟܬܘܪ ܗܐ ܗܐ ܡܟܠܐ ܠܗ ܐܘ ܕܡܘ ܒܐܫܡܘ ܕܟܝܬܘܢܘ. ܘܟܘܡܪ ܠܗ ܣܬܝ: ܬܘܟ ܪܡܚܠ ܟܡܚܕܪܢܘܟ ܥܪܫܘ ܡܘ ܕܗܒܘ. ܬܘܟ ܐܝ ܫܘܚܬܘ ܒ11، ܘܐܝܕܝ ܒܬܪ ܓܕ ܩܘܝܬܠܘܟ ܐܘ ܥܪܫܘ ܚܕܬܘ. ܟܘܙܐ ܐܘ ܬܥܠܘ ܠܘ ܒܝܬܘ ܟܡܦܬܟܪ. ܟܘܡܪ: ܥܘܕܘ، ܗܘܚܐ ܐܘ ܕܘܟܬܘܪ ܟܘܡܥܘܢ ܠܝ، ܗܢܘ ܡܢ ܦܬܟܪ ܚܪܒܘ ܝܘ ܕܟܘܬܐ ܠܒܘܠܝ ܕܡܦܬܟܪܢܘ ܕܐܘܟܢܘ ܐܘ ܕܘܟܬܘܪ. ܘܥܠܡܝ ܛܒܬܘ ܕܟܘܣܘܝܡ ܠܝ، ܣܘܝܡܢܐ ܗܘܚܐ ܐܝ ܚܪܒܘܬܬܐ. ܘܐܝܢܐ ܩܕ ܟܘܙܐ ܠܘ ܒܝܬܘ، ܐܘ ܕܘܟܬܘܪ ܟܘܡܚܕܪ ܥܨܪܝܐ ܐܘ ܥܪܫܘ ܚܕܬܘ ܕܘ ܬܥܠܘ، ܟܘܣܘܝܡ ܠܗ ܒܘ ܝܪܡܘ ܕܘ ܥܬܝܩܘ ܥܪܫܘ ܕܟܬܝܘ ܡܘ ܕܗܒܘ ܚܕ ܫܦܝܪܘ. ܐܠܘ ܒܣ ܒܠܠܝܘ ܐܝܢܐ ܩܕ ܟܘܡܘܓܕ ܪܘܚܐ، ܐܢܐ ܩܐ ܟܘܙܘܝܐ. ܪܡܚܠ ܐܘ ܬܥܠܘ ܡܢ ܟܝܒܐ ܕܣܘܝܡ ܐܝܕܗ. ܐܝܕܝ ܒܬܪ ܟܘܡܪ ܠܝܬܬܘ: ܥܘܕܘ ܡܢ ܣܝܡܝܢܐ، ܪܡܚܠ ܦܬܚܝܢܐ ܠܘ ܬܥܠܘ ܐܘ ܬܪܥܘ. ܐܝ ܒܟܡܘ ܐܘܢܘ ܟܡܘܢܘ ܠܘ ܦܬܚܬ. ܐܠܘ ܡܦܬܟܪ ܠܗ ܐܘܡܪ: ܡܚܕܪ ܠܝ ܐܘ ܥܪܫܢܘ ܕܟܬܝܘ ܡܘ ܕܗܒܘ، ܠܘ ܟܘܒܥܢܘ ܛܘܪܝܢܐ ܗܪܟܐ، ܟܘܒܥܢܘ ܕܡܚܬܢܐ ܒܦܡܐ ܕܘ ܬܥܠܘ. ܐܘܢܘ ܐܝ ܛܒܬܘ ܕܒܘܕܝܢܘ ܕܣܘܝܡܢܐ، ܟܘܒܥܕ ܡܟܡܢܐ ܣܬܝ. ܐܠܘ ܫܢܬܘ ܠܘ ܟܘܬܐ ܠܗ، ܒܕܐ ܠܗ ܒܙܘܚܬܘ. ܐܟ، ܐܝ ܕܪܒܘ ܟܬܘܝ ܪܡܚܠ. ܘܗܘ ܟܩܘܕܪ ܕܘܡܟ ܠܘ ܗܝܐ ܘܠܘ ܝܬܬܘ. ܐܠܘ ܒܬܪ ܟܘܬܐ ܡܕܐ ܠܒܘܠܗ، ܥܘܕܘ ܐܕܥܢܘ ܡܟ ܣܘܝܡܢܘ، ܘܟܘܙܐ ܐܝܕܝ ܒܬܪ ܟܘܥܘܡܩ ܒܫܢܬܘ. ܘܣܦܪܝܬܘ ܐܝܢܐ ܩܕ ܟܘܢܘܗܪ ܐܝ ܫܘܚܬܘ ܒ11، ܐܘ ܬܥܠܘ ܟܘܬܐ ܦܨܝܚܘ ܝܘ ܕܟܩܘܝܬ ܠܗ ܐܘ ܥܪܫܘ ܚܕܬܘ ܕܟܬܝܘ ܡܘ ܕܗܒܘ. ܟܘܡܘܬܒ ܠܗ ܠܝܩܐ ܠܝܬܘ ܕܟܐܝܒܐ ܘܟܘܣܘܠܩ ܥܠܘ ܣܠܡ ܘܟܘܡܪ ܠܗ: ܦܬܚ ܦܡܘܟ، ܘܝܬܬܘ ܟܘܡܬܝܘ ܐܘ ܥܪܫܘ، ܟܘ ܡܚܘܐ ܠܗ، ܟܘ ܡܚܘ ܠܗ ܥܠ ܫܘ ܫܦܝܪܘ ܕܣܡ ܠܢ ܠܘܟ ܕܟܬ ܝܘܡ ܘܕܗܒܘ. ܘܬܥܠܘ ܦܨܝܚ ܓܠܒܐ، ܟܘ ܡܚܕܝ ܐܘ ܥܪܫܘ ܒܕܘܟܬܐ ܕܐܘ ܥܬܝܩܘ، ܘܟܘ ܚܝܨܝ ܠܗ ܣܬܝ ܒܥܪ̈ܫܘܢܐ ܒܪܘܝܐ، ܒܢ ܕܘ ܝܡܝܢܘ ܒܢ ܕܘ ܣܡܘܠܘ، ܛܒܘ ܕܦܘܫ ܒܕܘܟܬܐ ܕܠܘ ܪܘܡܫ. ܘܐܝܕܝ ܒܬܪ ܟܘ ܡܪ ܠܘ ܬܥܠܘ: ܕܝ ܡܓܪܒ ܚܘܙܝܢܐ ܐܘ ܥܪܫܢܘ. ܘܬܥܠܘ ܟܘ ܛܘܫ ܠܫܘܢܐ ܒܘ ܥܪܫܘ ܚܬܘ. ܐܘܡܪ: ܓܠܒܐ ܛܒܘ ܣܡ ܠܘܟ. ܘܟܘ ܡܦܬܟܪ ܟܘ ܡܪ: ܐܘܕܘ ܒܘ ܥܪܫܢܘ ܐܘ ܚܬܘ ܐܘ ܡܟܠܘ ܕܘ ܕܘܟܬܘܪܢܘ ܡܐ ܡܩܓܝ ܬܘܐ ܒܣܝܡܘ. ܐܝ ܛܒܬܘ ܟܕܘܟܢܘ ܗܝܐ ܣܬܝ ܘܝܬܬܘ ܣܬܝ. ܡܐ ܗܘܟܐ ܛܥܡܘ ܒܣܝܡܘ ܕܥܒܪ ܠܦܡܐ ܕܚܐ، ܡܢ ܩܘܕܪ ܕܨܘܝܕ ܪܘܚܐ ܕܠܘ ܐܟܠ ܠܗ؟ ܐܝ ܕܪܒܘܟ ܕܘ ܡܪܢܘ ܠܘ ܠܘ ܛܥܡܘ ܒܣܝܡܢܘ. ܐܠܘ ܟܘ ܡܪ: ܕܗ ܗܝܕܝ ܬܪܘ ܡܟܠܨ ܐܘ ܫܘܓܠܝܕܐ. ܒܬܪ ܡܕ ܟܘ ܡܟܡܠ ܐܘ ܕܘܟܬܘܪ ܐܘ ܫܘܓܠܝܕܐ، ܟܘ ܡܪ: ܗܝܕܝ ܟܠܝ، ܗܫ ܠܘ ܟܡܠ. ܐܘܢܘ ܒܪܡܫ ܠܡܘܦܩܠܝ ܕܪܡܘܢܘ ܓܠܒܐ ܓܠܒܐ ܕܟܬ ܝܘ ܛܒܘ ܠܘ ܡܢܩܪ ܕܥܪܫܘܢܐ. ܘܐܘ ܕܘܟܬܘܪ ܟܘ ܚܘܙܘܬܘ ܗܪܟܐ ܡܩܐ ܢܥܝܡܘ ܝܘ ܠܓܘܪܢ ܕܘ ܬܥܠܘ. ܐܠܘ ܒܣ ܓܠܒܐ ܟܫܝܪܘ ܝܘ ܕܘܟܬܘܪܢܘ. ܟܘ ܡܪ: ܐܘ ܕܪܡܘܢܢܘ ܟܛܘܝܫܢܐ ܒܥܪܫܘܢܘܟ. ܐܝܕܝ ܒܬܪ ܠܟ ܡܪܓܫܬ ܢܩܚܪܬܘ ܒܡܢܩܪ ܕܥܪܫܘ. ܗܘ ܟܘ ܣܢܝܩܘܬܘ ܕܐܘܬܬ ܠܪܟܐ ܡܘ ܡܢܩܪ ܕܘ ܥܪܫܘ. ܡܐ ܟܒܥܬ؟ ܘܬܥܠܘ ܐܡܪ: ܐܝ، ܓܠܒܐ ܟܘܒܥܢܘ. ܟܘ ܡܪ: ܐܘ ܕܪܡܘܢܢܘ ܗܫ ܒܟܝ ܒܘܚܪܢܘ ܠܘ ܡܓܪܒ ܠܢ. ܥܘܕܘ ܐܝܢܐ ܩܐ ܩܡܝܬܘ ܐܝܒܘܟ ܟܡܓܪܒܝܢܐ ܠܗ. ܩܐܡ ܡܚܬܐ ܐܘ ܕܪܡܘܢܘ ܒܓܘܐ ܕܝ ܣܛܠܘ، ܘܟܘ ܛܘܝܫ ܠܗ ܥܠ ܥܪܫܘܢܐ ܕܘ ܬܥܠܘ ܐܒܪܘܝܐ، ܟܘ ܒܘܕܐ ܒܐܒܪܘܝܐ، ܘܟܘܬܐ ܠܥܪܫܘܢܐ ܩܡܘܝܐ، ܘܟܘ ܛܘܝܫ ܡܟܐ ܨܒܪ، ܡܐ ܠܘܓܠ، ܡܐ ܠܪܘܠ، ܒܥܪܫܘܢܐ ܕܘ ܬܥܠܘ ܟܠܗ ܟܘ ܛܘܝܫ ܐܘ ܕܪܡܘܢܢܘ ܐܘ ܚܬܘ. ܘܐܝܕܝ ܒܬܪ ܡܕ ܛܒܘ ܛܫ ܠܗ ܒܥܪܫܘܢܐ ܟܠܗ، ܟܘ ܡܪ ܠܗ: ܟܘܕܥܬ، ܥܘܕܘܟ ܠܘܙܡ ܕܡܕܘܣܬ ܥܪܫܘܢܘܟ ܥܠ ܚܕܘܕܐ، ܗܘܟܐ ܡܕܐ ܬܪܬܝ ܩܛܝܢܘܬܘ. ܘܐܝܕܝ ܒܬܪ ܠܟ ܡܪܓܫܬ ܒܡܢܩܪ ܕܥܪܫܘ ܒܚܝܕܘܟ. ܘܬܥܠܘ ܟܘ ܨܘܟܪ ܥܪܫܘܢܐ، ܟܘ ܡܕܘܣܐ ܥܠ ܡܚܕܘܕܐ. ܘܐܘ ܐܘܣܝܘ ܟܘ ܡܪ: ܘܝ ܛܥܝܢܘ ܕܐܘ ܡܪܢܘ، ܐܝܢܐ ܩܐ ܕܘ ܕܪܡܘܢܢܘ ܛܝܫܝܢܐ ܠܗ ܒܥܪܫܘܢܘܟ، ܥܪܫܘܢܘܟ ܟܡܙܠܘܩܝ ܒܚܕܘܕܐ ܗܘܟܐ ܝܘܡ ܘܬܪܝ، ܐܠܘ ܒܬܪ ܗܘ ܟܡܪܓܫܬ ܒܡܢܩܪ ܕܥܪܫܘܢܐ. ܘܬܥܠܘ ܗܙ ܠܗ ܩܪܥܐ ܐܘܡܪ: ܬܘܕܝ ܒܦܡܘ ܣܟܝܪܘ، ܐܠܘ ܢܦܩ ܡܬܡܘ ܚܙܝܢܘ ܝܘ، ܥܠ ܕܠܘ ܩܕܪ ܕܐܘܟܠ ܐܘ ܕܘܟܬܘܪ ܘܝܬܬܘ. ܟܘܕܥܘܬܘ ܡܢ ܛܫ ܗܘܐ ܠܗ ܒܥܪܫܘܢܐ ܕܘ ܬܥܠܘ؟ ܛܫ ܗܘܐ ܠܗ ܡܕܒܩܘܢܘ ܐܘ ܡܘܟܐ ܙܠܝܩܝ ܗܘܐ ܥܪܫܘܢܐ ܕܘ ܬܥܠܘ ܒܚܕܘܕܐ. ܗܘܟܐ ܩܕܪ ܐܘ ܕܘܟܬܘܪ ܓܘܚܩ ܥܠ ܐܘ ܬܥܠܘ ܕܐܘܒܥ ܗܘܐ ܕܐܘܟܠ ܗܝܐ ܘܝܬܬܘ. ܗܝܐ ܡܦܬܟܪ ܗܘܐ ܠܗ ܐܘ ܬܥܠܘ ܡܕܐ ܚܪܒܘ ܥܠ ܐܘ ܕܘܟܬܘܪ ܥܠ ܝܬܬܘ، ܐܠܘ ܐܝ ܚܪܒܘܬܘ ܐܬܝܘ ܥܠ ܪܝܫܗ. ܦܪܓܘܢܐ ܡܝܩܪܐ، ܗܪܟܐ ܟܘ ܬܝܡܘ ܐܝ ܬܫܥܝܬܘ ܕܩܪܐ ܠܢ ܟܘ. ܘܥܘܕܘ ܐܒܝ ܥܘܢܘ ܕܡܫܝܠܘܢܘ ܟܡܘܫܘܠܐ ܥܠ ܐܝ ܬܫܥܝܬܘ ܡܐ ܢܥܝܡܐ ܕܡܨܝܬܝ ܗܘܐ ܗܪܟܐ. ܚܘܙܝܢܐ ܒܡܩܐ ܛܒܘ ܡܨܝܬܝ ܗܘܐ ܥܠ ܐܝ ܬܫܥܝܬܝܕܢ. ܫܘܢܝ ܟܝܒܚ ܡܕܐ ܕܘ ܡܝܟܪܘܦܘܢܢܘ. ܐܘ ܕܘܟܬܘܪ ܥܠ ܡܢ ܣܘܠܩ ܗܘܐ، ܐܝܢܐ ܩܐ ܕܡܥܝܢ ܗܘܐ ܐ ܟܝܒ̈ܐ ܕܟܬ ܗܘܝܢܐ ܗܘܟܐ ܒܩܡܬܘ ܪܒܐ. ܡܪܝܡ، ܗܬ ܟܘܕܥܬ؟ ܟܝܒܚ ܡܕܐ ܕܘ ܡܝܟܪܘܦܘܢ. ألو، سلام. ܓܠܒܐ ܫܦܝܪܘ، ܬܘܕܝ ܡܪܝܡ، ܟܘ ܡܚܒܝ ܛܒܘ ܡܨܝܬܬ ܗܘܐ ܥܠ ܐܝ ܬܫܥܝܬܘ، ألو سلام ܣܘܠܩ ܗܘܐ. ܐܗܐ. ܘܠܫܢ ܪܓܠܘܬܐ ܕܠܘ ܬܘܪܢ ܡܥܪܫܘܢܐ ܘܡܦܡܐ ܕܐ ܟܝܒ̈ܐ، ܡܢ ܠܘܒܫ ܗܘܐ؟ ܫܡܘܢܝ؟ ܒܘܛܝܢܐ. ܠܘܒܫ ܗܘܐ ܒܘܛܝܢܐ ܒܪܓܠܘܬܐ. ܐܗܐ. ܘܐ ܐܝܢܐ ܚܝܒܢ ܠܐ ܩܘ ܝܬܒܐ ܠܗ ܕܐܘܬܢ ܠܣܝܕܐ. ܟܡܬܝܩܢܬ ܡܬܝ ܐܩܛܘܢ ܩܘ ܝܬܒܐ ܠܗ ܕܐܘܬܢ ܠܣܝܕܐ؟ ܠܐ، ܠܐ ܩܘ ܝܬܒܐ ܠܗ. ܠܐ ܩܘ ܝܬܒܐ ܠܗ. ܟܘܕܥܬ ܩܝ؟ ܡܕܐ ܕܐܩܛܘܢ ܟܘ ܪܚܡܝ ܓܠܒܐ ܕܐܘܟܠܝ ܐܘ ܒܣܪܐ ܕܥܐ ܒܘܓܪܐ. ܡܘܚܐ ܐܘ ܕܘܟܬܘܪ ܠܐ ܦܘܬܚ ܗܘܐ ܬܪܥܐ ܠܐܩܛܘܢ. ܐܠܐ ܟܬ ܗܘܐ ܚܝܘܢ ܚܪܢܣܬܝ ܠܐ ܦܘܬܚ ܗܘܐ ܠܗ ܬܪܥܐ. ܟܝܬܘ ܗܢ ܓܝܣܬܝ ܕܟܦܐ ܕܐܘܟܠܝ ܐܥܐ ܒܘܓܪܐ. ܘܬܥܠܢܐ ܕܟܬ ܗܘܐ ܥܪܫܐ ܟܐܝܒܐ، ܡܢ ܐܘ ܒܥܘܐ ܕܣܘܝܡ ܒܘ ܕܘܟܬܘܪ ܒܝܬܕܐ، ܪܦܐܝܠܐ، ܡܢ ܐܘ ܒܥܘܐ ܕܣܘܝܡ ܐܦܐ؟ ܟܘ ܒܥܘܐ ܐܘܟܠܐ. ܐܘ ܒܥܘܐ ܕܐܘܟܠܐ، ܫܦܝܪܐ. ܐܝ، ܥܠܡܝ ܛܒܬܐ ܕܟܣܘܝܡ ܐܘ ܕܘܟܬܘܪ ܐܘ ܒܥܘܐ ܕܐܘܟܝܒܐ ܠܣܬܝ. ܟܘܕܥܬܘ، ܐܘ ܕܘܟܬܘܪ ܣܢܕܝ ܠܗ ܥܪܫܐ ܓܠܒܐ ܓܠܒܐ ܫܦܝܪܐ ܠܘ ܬܥܠܐ. ܐܘ ܥܪܫܢܐ ܡܡܢ ܗܘܐ، ܠܝܐ؟ ܟܦܟ ܕܡܬ ܠܝ؟ ܕܗܒܐ ܗܘܐ. ܡܘ ܕܗܒܐ ܗܘܐ، ܓܠܒܐ ܫܦܝܪܐ. ܘܡܢ ܗܘܝ ܒܥܪ̈ܫܢܐ ܕܘ ܬܥܠܐ، ܐܝܢܐ ܩܛܫ ܗܘܐ ܠܗ ܐܘ ܕܪܡܢܐ ܥܠ ܥܪ̈ܫܢܐ، ܡܢ ܟܘܕܥ ܡܢ ܗܘܝ ܐܦܐ؟ ܫܡܘܢܝ؟ ܣܠܝܩܐ ܥܡ ܚܣܘܕܐ. ܐܝ، ܣܠܩ ܗܘܐ ܠܗ ܡܕܒܩܘܢܐ ܐܦܐ، ܘܡܘܚܣܬܝ ܥܪ̈ܫܢܐ ܣܠܝܩܝ ܗܘܘ ܒܚܕܘܕܐ. ܟܘܕܥܬܘ ܐܕܝܘܡ ܡܢ ܡܘܦܬܟܪ ܠܝ ܕܣܝܡܢܐ ܥܡܝܟܘ ܕܡܣܒܪܢܐ، ܡܘܦܬܟܪ ܠܝ ܐܕܝܘܡ ܕܡܣܒܪܝܢܐ ܦܘܬܐ ܕܬܥܠܐ. ܘܥܘܕܘ ܡܦܪ̈ܓܘܢܐ ܡܝܩܪ̈ܐ، ܟܒܩܘ ܚܘܙܘܬܘ ܐܝ ܕܪܒܐ ܟܕ ܣܝܡܝܢܐ ܦܘܬܐ ܣܪܛܐ ܕܚܕ ܬܥܠܐ. ܡܦܪ̈ܓܘܢܐ ܡܝܩܪ̈ܐ، ܥܘܕܘ ܟܕ ܡܚܟܐ ܗܘܐ ܠܢ ܟܕ ܣܝܡܝܢܐ ܣܪܛܐ ܕܚܕ ܬܥܠܐ. ܟܐܢ ܐܢܐ ܐܝܡܐ ܟܘܒܕܐ ܠܣܬܝ ܕܡܣܒܪܝ ܐܝ ܣܪܛܐ ܕܘ ܬܥܠܐ، ܗܬܐ ܒܬܪ ܡܬܟܡܝܠܐ، ܐܢܐ ܐܝܡܐ ܐܝܢܐ ܩܕ ܪܘܚܡܝ ܟܦܐ ܡܣܬܥܡܠܝ ܠܗ ܟܕ ܡܣܟܐ ܥܠ ܦܘܬܝܗܝ، ܕܡܟܣܢ ܦܘܬܝܗܝ، ܕܣܝܡܝ ܚܢܟܐ ܠܗ ܚܒܪ̈ܘܢܬܐ ܩܢܐ ܕܠܐ ܕܥܢܝ. ܟܘ ܐܢܐ ܐܝܡܐ ܐܝܕܢ ܒܕܠܐ ܩܝܨܝ ܦܝܡܐ ܕܘ ܬܥܠܐ ܘܥܪ̈ܫܢܐ. ܘܚܘܙܝܢܐ ܒܐܝ ܕܪܒܐ ܟܘ ܥܒܕܝ. ܐܘ، ܥܪ̈ܫܢܐ ܡܫܦܝܪܐ ܣܝܡܝ ܠܟ. ܐܗܐ. ܫܦܝܪܐ ܪܦܐܝܠܐ. ܐܢܐ ܩܐ ܟܒܟ ܕܙܠܩܬܐ ܩܡ ܦܝܡܐ. ܟܠܘ ܡܕܒܩܘܢܐ ܬܡܐ. ܗܐ؟ ܗܕܟܐ ܡܥܘܢܬ ܫܡܘܢܝ؟ ܬܘܕܝ، ܓܠܒܐ ܫܦܝܪܐ. ܐܝ ܟܠܘܙܡܢܐ ܩܕ ܙܠܩܬܘ ܦܝܡܐ ܦܘܬܐ ܕܘ ܬܥܠܐ. ܡܚܬ ܐܫܡܘ ܐܝ ܗܘܚܐ ܡܕܒܩܘܢܐ، ܩܢܐ ܛܒܐ ܕܡܙܠܩ. ܟܒܥܬ ܠܟ ܡܕܒܩܘܢܐ، ܟܝܬܘ ܒܬܪܟ ܟܒܟ ܡܝܕܬ ܠܗ. ܗܬܢܐ ܩܒܬ ܓܝܪ ܣܡ ܠܟ ܗܘܚܐ ܦܘܬܐ ܕܚܝܘܢ، ܪܦܐܝܠܐ. ܣܡ ܠܟ ܗܫ ܗܘܚܐ ܦܘܬܐ ܕܚܝܘܢ. ܢܩܒܬ ܒܓܢܬ ܫܒܪܐ، ܒKindergarten. ܣܡ ܠܟ. ܐܗܐ، ܓܠܒܐ ܫܦܝܪܐ. ܘܗܘ ܕܣܡ ܠܟ ܣܬܝ ܕܘ ܬܥܠܐ ܐܘ ܬܝܢܐ ܚܝܘܢ ܗܘܐ؟ ܕܘ ܬܥܠܐ ܗܘܐ. ܘܟܝܢܐ ܩܝܘ، ܐܘ ܡܕܐ ܕܥܘܕܘ ܕܟܘ ܣܝܡܬ ܠܗ، ܝܠܦܬܘ ܕܣܝܡܬ ܠܗ ܗܬ. ܢܩܒܬ ܓܝܪ ܣܬܝ ܣܡ ܠܟ ܡܕܐ ܗܘܚܐ. ܓܠܒܐ ܛܒܐ ܟܘ ܙܠܩܬ. ܫܦܝܪܐ، ܡܥܕܠܘ ܩܨܠܟ. ܗܬ ܡܟܡܠܟ، ܓܠܒܐ ܟܫܪܬܘ ܗܬ. ܐܗܐ. ܬܝܚܐ. ܬܝܚܐ ܠܝܐ. ܫܦܝܪܐ. ܐܠܐ ܟܘܪܥܬܡܢ. ܗܘܟܐ. ܗܬ ܬܝܡ ܟܡܠܘܟ. ܐܗܐ. ܗܬ ܢܐ ܩܒܐ ܬܣܡܠܘܟ ܗܘܟܐ ܨܘܪܬܐ ܕܚܝܘܢ ܒܘ مكتب ܐܘ ܒܓܢܬ ܫܒܪ̈ܐ، ܒKindergarten. ܣܡܠܘܟ؟ ܗܫ ܠܐ ܣܡܠܘܟ. ܗܬ ܐܝܢܐ ܩܐ ܩܡܝܬܐ ܝܘܬ ܟܘܣܝܡܬ ܠܗ. ܟܘܕܥܬ ܥܘܕܐ ܡܢ ܡܨܒܪܠܘܟ؟ ܡܨܒܪܠܘܟ ܚܕ ܬܥܠܐ. ܟܘܕܥܬ؟ ܐܗܐ. ܗܠܐ ܒܝܬܘ. ܫܦܝܪܐ. ܟܒܥܟ ܡܨܒܪܬ ܠܗ ܟܘܡܘ ܕܒܥܬ؟ ܟܘܒܐ ܗܘܟܐ ܣܬܝ. ܟܒܥܟ ܡܨܒܪܬ ܦܝܡܗ ܟܘܡܘ؟ ܐܝ. ܟܢ ܬܡܐ ܙܟ ܡܘܕܝ؟ ܐܩܢܝܐ. ܐܩܢܝܐ ܓܘ ܢܘܢܘܝ. ܗܢܝ ܐܫܘܝܪܐ ܒܢܝܢܐ ܩܕ ܪܚܡܘܬܘ، ܟܢ ܐܫܘܝܪܐ ܒܣܬܝ ܗܪܟܐ، ܟܒܟܘ ܡܚܬܘܬܢ ܒܦܝܡܗ. ܐܢ ܕܒܥܝܬܘ. ܐܢܐ ܥܝ ܡܩܫ ܓܝܡܘܝܢܐ ܒܘ ܣܝܘܡܘ ܕܝ ܨܘܪ̈ܬܬܐ، ܟܘܚܘܙܘܬܘ، ܩܐ ܟܘܪܚܡܝ ܐܢܐ ܥܝܡܐ ܕܡܨܒܪܝ ܡܝܕܘܢ̈ܐ ܫܦܝܪ̈ܐ. ܟܒܥܬ ܡܚܬܬ ܠܟ ܫܘܝܪ ܒܬܚܬܝܐ؟ ܟܒܥܟ. ܠܟܠܘܣ ܠܘ ܩܝܣܬܐ، ܟܒܥܬ ܟܪܝܐ، ܐܣܘ ܡܢ ܐܝܢܐ ܩܝܐ ܘܟܪܝܐ، ܠܘ ܟܒܥܬ ܩܝܐ ܐܪܝܟܐ. ܗܬ ܣܬܝ ܟܒܥܬ ܠܘܟ ܗܢ ܫܘܝܪ ܕܡܚܬܬ ܬܚܬܐ ܦܝܡܗ؟ ܗܐ، ܠܝܬ ܠܘܟ. ܟܢ ܡܬܝܩܢܘܢܘ ܟܝܒܢ ܩܝܣܝܢܐ ܗܢ. ܡܩܝ ܓܠܘܙܡ ܕܗܘܢ ܟܘܡܐ ܟܝܒܢ ܡܚܬܝܢܐ ܓܘ ܢܘܚܪܝܢܘ. ܐܝ. ܠܘ ܡܕܡ. ܡܢܘ ܕܪܘܚܡܬ ܟܝܒܢ ܡܬܝܡܝܢܐ ܠܗ ܢܩܐ. ܫܦܝܪܐ. ܢܩܐ ܬܘ ܗܬ ܚܕܝܪ ܟܒܝ ܡܬܝܡܐ ܠܗ. ܦܪܓܘܢ̈ܐ ܡܝܩܪ̈ܐ، ܐܙܥܘܪ̈ܐ ܟܢ ܫܓܝܡܘܝܐ، ܟܢ ܠܒܝܟܘܝܐ ܒܘ ܣܝܘܡܘ ܕܝ ܨܘܪܬܘ، ܘܐܚܢܐ ܗܪܟܐ ܟܘܡܘܛܝܢܐ ܠܝ ܚܪܝܬܘ ܕܝ ܬܚܪܙܬܝܕܢ ܕܐܕܝܘܡܐ ܕܩܪܐ ܠܢ ܚܘ ܥܐܒܐ ܐܝ ܬܫܥܝܬܘ ܕܘ ܐܘܣܝܘ ܪܡܝܣܘ ܘܡܨܒܪ ܠܢ ܣܬܝ ܐܝ ܨܘܪܬܘ ܕܦܘܬܘ ܕܬܥܠܘ. ܟܬܠܢ ܣܒܪܘ ܕܪܚܡ ܚܘ ܐܕܝܘܡܐ ܐܘ ܡܕܐ ܕܡܚܟܐ ܠܢ ܘܕܡܨܒܪ ܠܢ، ܗܘܠ ܬܚܪܙܬܘ ܚܕܬܘ ܥܡ ܬܫܥܝܬܘ ܚܕܬܘ، ܟܡܝܢܢ ܚܘ ܦܘܫܘܢ ܒܫܠܘܡܘ ܘܟܘܛܠܒܝܢܢ ܚܘ ܝܘܡܐ ܒܣܝܡܐ.